كيبر شناك زما كان شناك ندم ساتزماتي كنكنطز انساتي زك تغوا اسلنچن زنقو خمطان زك وجي متصاين التنكنون جي متزات يان دانيال بلتا كتغوچن زاوين راقو كنني التزاسلن جي متزغوطونا سوقتا قال كيدان درجت دس حل سيمت وردل نفسات زما غيزو كيانطاني سرته خرزو كبصاويشتو سوقتا قال كيدان درجت دق طنزوز ما اجنزو سرته خرزو چك صدق ابزننس وي خمره بهرك چسن حل سيمت وردل صچاقو قبليت اقبنوز نفسو زما غيزو كيانطاني زي چيتو قال صاف زكو انسسز ما خرزا غلغلكو تكلنا كبصاوا واقنور غالصشتو قشم يزرص عينكن تكنكن واطرنا سوقتا قال كيدان هاغرا قبتغز لاسورن شاقوا اطق ورطا اقب سراشام چنشو درجتا قنو دغالصشت انزاي ورطي سماخلم وي خمره بهره قچسن سحل سيمت ورده داقن ادمغويشو سوقتا قال كيدان تيسممني ز ورده لچنشق صچاقو قبل يتدم اندرجتي ز اقب شنوز قطنزوز ما اجنزو سراته خرزو چكسيل ديرغفشقو خبر عدلند قازنن سما اقم يقويز انسسزما انغرنزقو حصماصه تكلن ز كبصابنوز چزوفن سقو اروشط بطدوي قطنو سقطة كده نيوز والده فجر لما تكون كذا نات عقلت يحرس مزعف ميجبان قصني كذا ميوان متاكم جمعي تيرفوز بشم قيام وديام متاكم جمع قصني ننتس دهني زبرد ننت ناتاكلت قواسطة من هو سلطة نات ميجبان قصة عنسك صعب ذاتم يحرس شيء قصة ميجبان وي من جن تجري ونتوكو جبرنا ديرين ساراك تانيو درجيزة ساراشنا هنا قاسطة هنا تيماتي يا إدرك صعبنا هنا قرز هنا بيك كم نيموز هنا بيك جبن هنا بيك صعبن طاقم شنو كن قاسطة ساراك كن قلون صعب طر عمسل طعم قويل انكتب صعب يقرد عسلي وكن قالون دم صعب سراك وكن لي من تشنريت كي طاقم تكون مانغو سكون سوقتا قال كيدانن قطنزوزو اتلو چكسدا اسند سنن سما تقلزن يفسط كيانطان زمن تادمي دا اكوم تساتقو مالقي سرته خرزو اروشن دچس شنن سما اروشت صابنن سكبا صابوا اقند تقلز شخز والطلاز والترن صايكن يفسط زما غيزوقو كيانطان زكبا صابشتن دلبسق سحل سيم تورد ز سوقتا قال كيدان تيبربرزته اتا ابر تاكلو وريدزو انسسز ما خاززو صاجي صفشن زديقوتا اتدجن ملسسما ارشنيزما افرت صفاشن زديقوتا ات ماسرش يمكنن غالص نوك سوقتا قال كيدان ያው እንግዲህ በርካታ አመታት ሲሰራ ቆይቷል سوقتا قال كيدان درجت نقصو አመታንዝ ሰራሻን ተራውየን خاغريل صبو خرزو سرات قالصا قطنزو زما اجنزنو يزو چيكسد قابزنانس نيوسوك زما غيزو كيانطانيل تكراتز سراشان چنشو درجت يه ان خرزو چيكسد قابزنانس لقرصاوان يه سرات مغب ችግር ለመቅረፍ የሰቆጣ ዲክላሬሽን ስምምነት ከገባበት ጀምሮ ወረዳችን ላይ በጣም በርካታ ድጋፎችን ያደረገልን ያ ስረተ خرزو چክሰር አብዘናንስ ሰቆጣ ቃል ኪዳን ቲስመምንድ ተረትግረ ኪርም ወረዴል نوزو كبين صابان صبور كيتاكيتوك كبين صابانوز نزم لاز والترن لينا كوينتانز نتالاو لاوز والتا صابزوك فكر يوشتون لازم جرقوزما حاصماصزو تكلنز نوزوكوز كبس عوشتون يا نينتم قشم وي غريت يزنا تكنكنانوز كندنزو اغزغز صابناويا በዚህ በስርዓተ ምግብ ስራዎች እንደ ወረዳ እስካሁን ድረስ 1669 እናቶች ተጠቃሚ ነው ነፍሰ ጡርና አጥቢ እናቶች ማለት ነው እኔን خرزو سرات كبيز ورداي زنه شخص والطلاز والترنن صايچه نيوسو كيانطان زما غيزو قيز كبيزو اروشت اقونين صابشتو كبدم غرنيزو خاصماص تكلان زما انسس ينتم صابزو فچر انزنم جروق قلوني زاقوق جروق ناي انين قصوتي غردم قاصلتاتو شاك سقطا قال كيدان درجت اسممني ز صابشتو كبدم يزين صوتي غرد لاز سفلي لمقصو صابنزو كبد قاصلطان ازما اك خبري لاتلو چك صدق عبير طناد ارونا ولا اقنسك حزب دنجونه زو صايو صاجدو ولز سراش سدتي ساجرنان كبزو قالنو يسفطاناد تمي صوتي غبر اقناد ميريشتو زغبت سال سيم تورد كومونيكيشن يسفيسشتوين
ጁኔዙ ጻጀደ ውሉዘ አሩሸኖድ እጅናኔ ሰቃ ቃለን ወይስፍ ይሶቀ ሰው ላይ ይሽቱ ወሸብለደን ተጁኔዙ ጻጀደ አትርን ሰራሸኖዘ እጅርዙ ከሃየኖ ይስፍር ጠቅለዘ ከመነተ ቸድር ላጤዝም ከበታቀኖ ቸልሶ ትግብር አቀንድ ሳለሰ ይምት ወረደል ፈንዋቆ ወሸብለ ጋልጹ ብስራታ ላዩ ቆሸጻ ያረኩቻልስተኝ ቀሶ ሰብ ሰራሸናንስ ነቅመት አስልጎ ወሸብለ አት ተማም ኑርሴን ወይኽምረ ብሔረ ቅጭስን ሳለ ሰየምት ወረደ መሻኻት ሜልጽ በተአቃንድ ላስኪተኪቶክ ሰባኒ ዝውላቅ ሰራሻን ዊነኖድ ጋልጽ ነናቃንድ ዊሪዮ ጁነድ ዊርሸነው መንግስቱ ኩችብራ ቀይለች ተኪቶክ ተክላን ተክለነው ጽበን ደኻቃናንስ አትር ሰራሻን ሽንሾካቃነውድም ጋልጹ ጋጣሚ እዚህ ውስጥ ያለ ቆሻሻ በጣም ብዙ ስለነበረ ያንን ያጸዳው በጣም ፈታኝ የሆነ ان اقيل وينو ويريو جوند ويرشنوز اقمز نقصويم وينود متجزنوز نقصو زلا زغره بطي زغول አውጦኖዝ አልድነን ትንድ ቲማቲም ቢርብርቃብ ማንጎዝማ ላዝቺተኪተክ ተክለን ቲክሉኒያ እንዝቦጉ ሰራጫ ወይኖ ሰብድ ምንዙ ሰበንዝማ መንግስት ቆችብርጥ ይጻግነን ወይል ሰራጫ ወይኑን ከብናሙም ወይኑ ወሸብለ አት ተማመን ነርሴን ቆሽ ጋጻን ትንድ አሽኔ ጽፍሽን እጅቅ አቀነውዝ ጊዙ ተክለንዝማ ችብረጥ አቆቆች ቲክቶክ ተክለን تكلنوز نقمساق جونيزو أكا خبريز عروشة صوانان سم يخاليين ياند ويكتر زي قوامي تكلوچن تكيالو ان تيكلكو چبرط تكلن تيكلكونيا انزن يا سراشننسم لازچي تكيتكو تكلنم تيكلننس حاليكون عرشن يصفشن يجيك ويغشنوز انين سبد قاصله تصابننسم حتن اكنون አሰነዝም ወሸብልደ ኬተኪቶ ጁኔዝ ጎስዲሸነውስ መታቀም ሰቤዝ ጎውላቀነውዝማ እጅሩዙናን ኻየነውስ ሰራሽን ታቅመት ላውጠነዝማ ከነነ ቁደላውጠኖ ቸልሾ አቃነው ወሸብለድ ቆሽ ልብሳ ዘገበ ሳለ ሰየምት ወረደ ኮሙኒኬሽን ይዙያን ለመስራት ዝግጁ ከሆነ ሰው በጣም ለውጣለው ይሄ ቦታ በጣም የተባረከ ቦታ ነው ሰራሸነንሰ አስል ሾጅር ላውሸኖ ቸለኩያ ዋርበት ጽቁይን ቅብርናንደ አቀንገዝየን ሐዝኖድ መላስንደም ሰራሸኖ ቸልሽታው ሰራሽን ቀጽበኖይዝ መንግስትድም ነቅጾ በጀት ቅብስኩያ አቀሽመ አሩሸኖ ቸልዮ ጽጫ ኮኪሎ ዚሩ ከበ ሐይራው አውናሽ ሐይታ ከቅመቱ ጻጀድ አሩሽር ላውሸኖ ቸልሽቶያ ህወሓት ኮሩ አቅምት ደሚሪስ አፍሪካቱ ላውኔ ሊቀመንበር አፍሪካ ሀገረኒዙ መንግስታኒዝማ ቃወጥ ግልጽ ደብዳቤ አጻቁ ህወሓት አጻቆ ደብዳቤ አፍሪካቱ ላውኔ ደቃጽለው ግርቂዝ ጻንዞ አሃቤል ትግራይ ትለ ወራሞ ችንሾ እንካ አይነት ችክሴዝ መخمزዝ ቆሸዝመ ተክለ ኢትዮጵያ ትለ ጽቦ አቅምት ትኩርስ አፍጠጡ ሸዋቀኖ ደጋልጽሽቱ ገብሬ ሀጎስ ደብዳቤዝ አፍሪካቱ ላውኔ ደቃጽለው ግርቂዝ ጻንዞ አኽፌል ትግራይ ትለ ወራን ችንሾ እንካ አይነት ችክሴዝመ ጭንቅቲል ቆሸዝ ተክለ ኢትዮጵያ ትለ ጽቦ አቅምት ትኩረስ አፍጠጡ ሾ ውላቀኖድም ጋልጾ ፕሪቶሪያቱ ዲግዙ ቲስመሚዝ ችብሮ ትግራይ ትውጣይትንደ ቲስመሚዝ ሲሪያ ላውላው ገባን ቲግብር ሽንሽም ማውጻይዝማ አይነት ገባን ይዝገነን እንትላሽ ፋጽም ሽየቋ ቀኖድም ደብዳቤድ አይሶ ትግራይ ቱ ህዝብድም እንካ አይነት ችክሴላ ቃጽልጣና ፍልወድም ወሰንሽጣና ጻብሽተ ኢኮኖሚዝማ ፖለቲኩ طغزاي سنوز مروهيلا چتچتو طغزه فاطرشنا اغنودم ጋልጾ እንዛይቆሽ ሪቶሪያቱ ዲግዙ ቲስማሚ ሲሪያ ቲንሾ ዲግደ ዚል ቆዘ ቃጽላይ የነዝማ ቲስማሚዝ ዊኖ ምነነድም ሀደጌለ ጭንቅትር ወርጣ ነጻብ ሰቆች ተጭተቆ ፍሉጥናይም እዩ እኒነነት ላንጽቦ ፍልወር ቆሽ ጠዛ ፋጥሮ ጁኔዙ አርጋግኒል ጭዋቅንቀት እንካ አፍሪካቱ ከምዘጠክሰነ ቆልግርጢል ዳኽነኔዝማ አምንሽኒዝ ሀደጌል ማሎየንም እዩ አፍሪካቱ ላውኔድ ሪቶሪያቱ ቲስማምኒዙ ፋጽም ሽኒል ሚሪስ ከበዝመት ይክንከነዘ ጻበኖ ጋቢዝ ሲንጉ አቅመቱ ቸንገርፈኖድ አጭሶ ህዝባዊ ወያነ ሓርነት ትግራይቱ ደብዳቤት ዲግዙቆ ቲስመምናንደ ጽበናንሳ አጉሮ መንጀ ዋርደቆ አቀኖድ ጋልጾ ቲስመምንደ አትሎ ፈንዝመት ይግብሩቆ አቂንቀት ዳንጋንድ ግና ፋጥርሾ ሰጋግኒዝመ ችክሴዝ አጉሮ አቀኖድ አፍሪካቱ ላውኔዙ ሊቀመንመሪዝማ አፍሪካቱ ሀገረኒዙ ቃወጢዝ ጻንግሽቶ ሚቆይለ ቲክኖክ ኖቅጠኒል ጊዜው ይንቀተላውን ትዘ ተግረፊ ስንጠኛ ያንድም ዋቅሩ ህወሓት ደብዳቤዝ አፍሉዝ አጉረቆ ኖቅጣንደ ፕሪቶሪያቱ ቲስመ
مدق ازيوز ما چاغوز تيغورو اتنغزما ابلايشت ويغننيز ماخليز امنامنشتن وينتا سراشنت اند اورو بريتوريتو ديغزو تيسما ميزو صانغيز ما فاصم شنيز تيكن كونو افريكا تولاوني تيكن كنزما كبز غزغزو كوميتي اترتنغزما نقاطنغزم سراشنتنغ واغرو لازاغرو نقطر قش حق منغستو كو خغندن تا وين ويزغو واترنتنغزما كبصاونز تا صبني سفين قلشق ويغنندن تا داخننير خايشتو ميلكز تا صبني زغو واترنتنغزما ويريكو زيغت يزو داخننير خايشتتنغ كبصابشتتنغم افريكا تولاوني زو ليكمنبريزما قوطي زبدا بيز واغره አልሱ ላዘር ቆሽ ሲብላኒ ዙጽ በንደ ቆይዞ አቂንቀተ ገባንድ ቺፕሰናንስ እጅሩ ከበ ተምዘቁ ይግነንደ ከበቸንንጣnga በርታዘን ወጦ ሸኩም እዩ ህወሓት አሰኔ ዛውሮ ነቅጠር ቆሽ ላዘ ቆሽ ጊዛብዚንቀተ ፖለቲኩ አብላይሽነ ጻውሽት ታንጋዝመ አኒን ቆሽ ዚልቆ ዲጊዝ ጻዮ አር ወደ ኸዋቀኖት አውሮ ህዝባዊ ወያነ ሓርነት ትግራይ አፍሪካ ቱላውኔ ዙ ሊቀመንበሪዝመ መንግስተኒዝ አዛጎ ደብዳቤዝ ወላደ ሲሪዮ አቆኔዝመ ጊዛብዘን ወደ ሀደገድ ወርጠnga ጻውሶ አቃንስክ አፍሪካ ቱቆ ቺክስቲዝ አፍሪካ ቱክሰዮ ቃል ኪዳን ድት ይግብሩ ጻወነስ ካጸለው ግርቂዝ ጻንግሽቶ አፍሪካ ቱላውኔዙ አኽቤል ኔለ ጋልጽሽ ተቅኖቅጠኒል ተግረ ፊስጠnga ጭnga አልሶ ለካቴት ጽቅለወይስ ችንሸቆ ፈንድ ቃጽል ዘነው ዘፍርቲ ዝጎዝመ ሊግዝን ዝፍልወነው ጡሸኩሽቱ ለካቴት ጽቅለወይዙ በልደ ቀንሸቆ ትግራይ ተቆርድ ዝቆ መስዋዕት ክፍልን ትግራይ ተخዝቢዝማ ጥቅለ ብሄር ብሄረቂዝማ خዝበኒ ዘእርውኔዙ መቢት ዩ ግሪያን ይንጣ መቀለ ኻትመ ለጽበጥ ደዊክቱ ተሾመ ኪዴ ቴክኒክነኩ አልስተ ንክቱ አኩርን ለወትረ ለካቴት ጽቅለወይዙ በልደ ትግራይ ቲክቶክ ጆንቲል አብሎ አቀንቲስ ክብር ዘናንሰች ቲክቶክ አሰልሽን አክኑሻን ጭንሻው በልድ ምላሰን ጻመኖ ትግራይ ቴሌቪዥን መቀለ ኻትመ ጽበጥ ዊግሶ አቃንደም ጻቢስቶ ዊግሽኒዝም ለካቴት ጽቅለው ዊቶክሽ ሹዳቴስ ኪርሚስ ትግራይ ተخዝበኒዝም ጠቅለ ሀገርሽን ተخዝበንደ ተቀዘተ ደርግት ስራቲስ ሊክስ ዲግስ ዋጥርጠንጋዝም ተሚፍት ደርሸኩስ ቺተዝ አቅኒት ኺዮ አክሰዩሬ ግሪን ይንታ መቀለ ኻትመ ጽበጥ ዊግቱም ውህዳት ብጻት ዊቶክሽ ሹዳዙ ፎነዝ ሎዌሽ ትርኪር ምሽረይ ለካቴት ጽቅሎ ግሪኒ እኔ ናቆ ምላስ እንድቆሽ በርኔስ ናጸፈነን ስዊኑ አለመድ አፍለሽሹ ይልጡ ወድ ነታ አለመድ ቆሽ ሰካዝሙያን ለካቴት ጽቅሎ ተቁ ፈንድ ሃይን ላውንትዝ እፍርትዝመ ሊግዝንዝ ሰራሸነው ጡሸው ካጸልማት ዘውጸትና ስለዝኾነ ለካቴት ጽቅሎ ተመስ ፊሰረ ግሪኒ kitaz ቆሽ አኩኒት ኸዮ ትርጉም ጻሬኒ ለካቴት ስችም ሾ ፈንድ ሜርሽን ጣጡሻቁናይ አኩነ የሚብትድ ክብር ዘኖ ከርምሾድም ለካቴት ጽቅሎ ግሪያን كبروا تقرأ تقدم مسوات كيف لين تقرأ تخزين ما تقلب بهر بهر كيد ما خزويز أروناي زميفتر يوريني ين سباتر لكاتي سيكلويس شنشوك فندق أصل زانوز أفرت زوج ما ليك زنيزو كأونا وطوشك فين تام ويكتوم قرن تقرأ نيتب أون معرخ تكون مسوات زخوف ان كنت قرأت خزويز تقل ايتيبيتو خزويل صقو مسوات كيفليش ارو اروشة صايفري قري ارانسك انكم لاونتز كبرزنا طوشاكو انشان قري شانس چنغنو فند خاين لاونتز انزنغم ليكزنز لاواقن سراشنا طوشاكو چك سزمه طوطوش تاك ينو فاطر ششم مخرخرز اكسنا طوشاكو ين يرد ናይ ክልተኹም ሓሳብ ሓደ እንተኮይኑ ተጠሚረ ይኸይድ ኣነ ግድን ለካቴት ጽቅሎ ተغيረ ጉዝወ ሺከዝመ እምጥንዝወ አርፈኒ ንክቱ አኩርን ለወትረ ለካቴት ተበልጭ ቲክቶክ ትግራይ ትጁን ጢዝማች ቲክቶክ ዓለም ዙ አድለኒል ቸንሾክ ሽዱት ዲያስፖራቲዝ አብሎ አቀንተት ክብር ዘናንሰች ቲክቶክ አስልን ጻቢስታም አቀኖ ደም አርቂስቱ አለመጣ ኻትሜል ፋጽም ሾው ዊድም ዘውጣይትን ምላስኒስ ሽብርት ይላግሮ ዊድምን ቸንገን ወደ ጋልጽሽቱ ትግራይ ቱ ዶባዊ ዞን አለመጣ ኻትሜል ፋጽም ሾው ዊድም ዘውጣይትን ይዘምላስን መንግስት ኩዝ ማንልቆ ሽብርት ይለ አግሮ ዊድም ዝን ቸንገን ወደ ኻትሜ ዙጭ ሰተዳ አርቅሱ ብስራት አላዩ ቆሸጻ ያረኩች አልስታ ትግራይ ተልዛውሽቶ ጀኖሳይድ ታይትንድ አለማጣ ኻትሜል እንልቁዝ መንግስቱክ ቸብራጤል ودم زنا وزما سوانوز أقالشتنا وده ختمة يزوجسند أرقيسو ختمة الويد ما كون اللوك شبراتس كي تكتو كونفرنس انتقلشنا أقل يوماوينو زيمنو الدراشة رايا جراند ريزورت هوتيل اللاوديا هوتيل زوانا أتساياس تشوبا لينا بليان قرشان زينية فانس عوشتو كورند خاتش أقيزو غوزاند علشتو خاقر أقيزو معنا بيزا خاقر زو ترغاند أقل يوماوينو أقانو الداقسن ودم زو تايتني زو سمعت ودمنا ودم قالصم قلتشان عصرت هلت مجرشا كوابي وسرح جميرو هوتيل دلينا شخص كلينا عمر صغرتا عسنيزين سبكير موت عرشنا زوزما هوتيل دلينا بليان قرشان زنيين كوينش وينوت اقرقنا بريزو ويد قشنوزي تيكن فند شاقو بليان زنيسي وينو
እኔን ይግስ እንኳን ይግስ ቃልዋጥሮ እጅሪዝ እቀነዘ ሐዝን ሶየን ዊኖት ላውላውስ አንን ፊሱን እዳቆደ ዊዱምዙን ምንዙ ቢለድ እዳቂን ቀተ ሃውሽን አሩሽን ሲስተም ደጥቅለስሱን ሆቴል ዳርቀን ናቂዝ ጎዝ ጥቅለዝ ዊድም ጠንጻወነ ወደም ጻጀ ጉሪል ቆሽ ጋልጾ ብዙ ጊዜ ብዙ ካፒታል ነንቱ ጊዜዝም እኔን ካፒታሊዝ ዊኖዝ ጎዋጥሪ ሰነንስ ይግስ እቀነዝ ዝቆየን አይንድ ሻቆ ቢሊየን አብዞ ኩይነዙ ጻንገድ ነንጽቦ ሚሪዝ እጅርዙ ሃይሊዝ ጭቁ ሐሰብ ሸንድ ዋልጠ ቢሊየንዝ ኒየን አቆድ እንኳን ንሉ እጅርዙ አቅምዝ መንግስታ አቅሚዝ ፊትኖየን አለማጣ ኻትሜዙ ከንቲባ አትመጎሽ ፈራው ትግራይ ትልጻንሽ ተዊድ ምንዙ ታይተንድ ኻትመሸት ሶርናሊንጋ መንግስቱ ኩድማንሉ ኩችብረት ዊድመና ውዝመ ራያ ግራንድ ሪዞርት ሆቴል ዊረት ኻይላኒ ዝፋጽም ሾስ እንሾነወት ዊድመናው እጀኔቲ ጉሩ ጆ ቃኖር ቃሊሶ ያንድ ዊግት ነው እተን ናመንግስታው ተካላት ሙሉ አይነት ግልጋሎት ለሃባ መንግስቱ ችብረጥር ጠቅለ አገልግለ ይውማን ዊኖቅ ናል ቁዱም ተግዘ ሰላም ስመ ግራንድ ሆቴላን ቃልነ እንደ ዓለም አቀፍ አገልግለ ይውማን ዊኖቅ አኮኮኮ ሆቴላን ዊዱ እንዛይልም አነ ላዚል አግሮ ዊድ ምን ጭሙየ ዊረታ ኻይድ ድዘር ዙደይ ቃሊሱም የ ራያ ግራንድ ሆቴል ጭሙ ዊድ ምን ቃልነ እንደ አቀነዝ ሐዝን ሰውም የ እጅር ኹሩዝ አወይ እንቲዮ ሚንወ ኩሽተ ሐሰብ ሻውም አረዊት ይዙ ቲግብርም የ ራያ ግራንድ ሪዞርት ሆቴል አኳላዊ ግናንዝ ዚል ቆዝመ ጊዙ ሰብዙ አገና ፋጥራን ዊናንጋም አርቃኖች ልሽቱ ኪ ብርሽና ቅዝማ ቀንሽና ቄና ድምሳት ዝመቴ ክንከነጥዘ ነጅጊርክ ሰክተ ጓስልን ችንግና ነቀልት ቆይና ሐምጣና ዝብጂ ነጥልን ዛተቁማ ላዘዳቆ ቆይና አሰተ ጅግዲ ኮንቶና